ကျောက်ကျောင်းနဲ့ကပ်ပြူးနဲ့ပွဲမှာတိုင်လို့တဲ့တယောက်ပါဗျ။ ကျောင်းစရာအဖေနဲ့တူဦးတယ်ဝင်းကန်ရွာကနေအဖေနေပါတယ်ဟုတ်ကဲ့ပါရပါဘုရားအဲ့ဒါဒီမှာကြည့်နေတာတောင်းစားရဲ့ခပ်ပြီးပြီးရပါဟုတ်ကျွန်တော်ညာဘူးတဲ့ကိုကြီး ဘာဘာဆိုဘာဝါအောဘာဦးတွဲတည်ကြပါပြီဘာဘာချင်းဝါအောဘာ ผมปั่นโอเคมึงลาบาเปียจ้ะบาเด้2 1 2 1มา2 1มา1 2 1 ကျပါလေမတူပါပါကျပါလေမတူပါပါဆက်လေးပါတော့ကျပါလေမတူပါပါ เนเน่บ่เปียวไปอยู่ตรีดูโหลเออเอาไว้เนาะบ่ตรีดูอ่ะตรีอ่ะอากาเปียวกันเนเน่บ่เนเน่อตันจิเจเปียวมาแหละหอบป่าวอตันจิเน่จิเจเปียวมาเยี่ยมมากเอ้าเอาเลยเอาเลยไล่อ่ะนี่เลยโหรู้เปลี่ยนตัวไปอีกอ่ะโหรู้เบยยอดตัวเลยโหรู้เปลี่ยนตัวไปอีกพาบ่ตับบ่ I would change 3-2 ba. มาตู้3บาเนี่ยพี่เรามาดูยาเลยมาเองเชื่อว่าชิงเข้ามาเลยเนาะเนี่ยอะไรเนี่ยเนี่ยมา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 เนี
അപ്പോൾ സാധാരണ പോലും നിങ്ങളാവാ
ဥပစာစာမပေါ်ဘူးလေ။ဘယ်လိုနဲ့တူတဲ့ကောင်လေးရွှေချင်းကနေအားပေးနေတယ်တဲ့။ဘယ်လိုလဲ။တက်။ဆက်စီ။လှုပ်။ဒါမိပါပြီ။မိသွားပြီ။ကြာလေးမတ်တာပါရဲ့။ကိုသူရီပါ။ဆိုင်လို့တာကိုသူရီသွားတယ်။အားရပါလေပြောရတယ်။မမကြီးပဲမဟုတ်နဲ့။တင်ပြလိုက်လို့ရပြီ။ဒီကမလို့ရဘူး။ဘိုးပဲတည်တယ်။ရောရ။သူကစကားမဲ့ဥပဲဥရ။ဥမတ်တော့ဆက်ဆက်ဟောင်းလာ။နော်။ပြောပြော။ရောသားတွေဟောင်း။3 4 3ဥပဲနေ။ဒါဝင်နေ။ပြန်ပါဒီ။ဟုတ်တယ်နော်။ကျောင်းဆရာဘယ်စားပြကတော်တော်လေးကောင်းတယ်ဗျ။ပြန်ပါ။ဘလူရေးလာ။ဟုတ်ကဲ့။ဒါကအပူချတော့ကွ။ပြောအောင်ချက်ပြောချက်ဘာလို့ဒီအလုံးစိမ်း6လောက်ကောင်းပါပြီလားဗျာဘိုးတွေပါအာအမေကြီးဆောင်ဘယ်လိုလဲဒီစီးလောက်လဲဘရိုတဲ့ပေးချက်တရားလို့ကိုကလိုင်းမလွှင့်ဟုတ်ကဲ့ကျွန်တော်လိုင်းမလွှင့်ဘူးဗျာဘေးမရှိလို့မင်္ဂပြောမဲ့စကားပြောငါကြိုးမဲ့စကားတော့ပြောလို့ဆရာလေးနိုင်ပွဲမင်းများကြာပြီဟုတ်ကဲ့ပါနော်ကျောင်းကြားထွေနီလုံနေရဗျထွေနီလုံနေရဖရီမီရေပါမရီထတာကြောဖို့မောနေပြီမင်္ဂလာပါမင်္ဂလာပါခွာကရေးမောနေပြီနင်နာမြေချစ်ခင်ပါအတန်ကြာတလားပါကြည့်နေမယ်ဘယ်အတန်ကြာရအောင်ထိုးကျင်ရအောင်အော်ဘယ်တော့ညာတို့တဲ့တိုင်ပေါ့ဆက်ဆက်ဆက်3 5ပါအာကားလိုမျိုး3 5ဆက်ဆက်ကောင်းကဲ့ပါမင်းရဲ့ဟိုဒီလိုဟာလာဟောင်းလာတော့ညနေတော့တော့ဟာဟဲ့ပြန်ပါဘယ်မှာလဲတော့မခေါ်နဲ့ပြောဖို့မပြောဘူးပြန်ပြောင်းပြောလိုက်ပါအောင်ဆိုတော့ဟုတ်ပြီဟုတ်ကဲ့ကိုနေဝင်းထွန်းရေဖောင်းဖအံကျွန်တော်ဒီညနေတက်ပါတော့တက်ဖို့များတယ်ဗျာဝင်ရတယ်ဒါကျွန်တော်ကတက်တော့ရတယ်ဗျာရတယ်ဗျာရတယ်ဗျာညောင်းလေးဘယ်လိုရအောင်ဝေးဝေးဝေးဟုတ်ကဲ့ဒါလည်းမသိပေရဟုတ်ကဲ့ဟုတ်ကဲ့တောင်းစီရပကနဲ့ခေါ်ကျူးပြန်ပြီရေပါကိုယူကိုယူညာဒီမရှိရရာကြီးပြန်ရအောင်ကောင်းလို့ရေထွက်ရေထွက်အော်ပေါ့ပါလားဘတ်တရီစပါကောင်းပေါ့ပါမင်္ဂလာပါအကာ3စပါဟုတ်ကဲ့ပါကိုမင်္ဂလာပါဗျကျွန်တော်ဒီနေ့နော်ဒီမှာတောင်းရဆက်ဆက်မိကြီးရမင်္ဂလာပါနော်စောင်းညအကုန်လုံးပထမပွဲဘယ်လိုနိုင်သွားလဲပထမပွဲကျွန်တော်နိုင်လာတယ်ဗျာနော်တပွဲတည်းခက်တာပထမပွဲကျွန်တော်နိုင်လာပါတယ်ไปหมดอ่ะกูอ่ะ63ပါဗျာเนาะเนาะจ้องเสียจ้องเสียก้องเนี่ยเบสซาบิดิတွေ့อ่ะอยู่อ่ะเนาะฮะเจี๊ยะจี้อ่ะบ่าวจี้อ่ะปีนเท่าๆฮ่าๆปีนเท่าๆโอเคมามิงลาครับเนาะอ่ะอ่ําออบีออบีได้63เลยโอมันโอเคป่ะเนาะ73ตึกตัวอยู่อ่ะเนาะจ้องเสียอ่ะแมตตัวอยู่อ่ะဟုတ်ကဲ့ပါဗါလည်းငစင်လားလားငစင်ရဲ့ဘလို့အင်္ဂလိပ်လိုမဖတ်တော့ပြဟုတ်ကဲ့မင်္ဂလာပါပါနော်73ပါနာနိုင်နေလေးဟောမှာညကောင်းပြမဆက်တက်ပါလေဒါ83ကိုချိန်သွားပြီဗျနော်ဟုတ်ကဲ့လိုက်ပါချိန်ပါလားလိုက်ဒီအရေးချိန်ပါမလားလိုက်မချိန်ပါဘူးမချိန်ဘူးလေဗျနော်ဒီဘက်အနောက်လေးနည်းနည်းကြည့်လိုက်ရမှာသဘောရောဒါတော့ကျွန်တော်69ဒီနာတော့ကိုခွေးခွေးဆိုသူဟောင်းနေရကောင်းပါနော်ကျောင်းစီကတိုင်ထိပဲထိုးပြရဗျအားပေးနေပါတယ်ဟုတ်ကဲ့အားပေးပါဗျနော်ဖွေးရတယ်မင်းရအမေဝင်နေတယ်ဟမ်ဘဝပြိတယ်ကျွန်တော်ဘဝတယ်ဘာလို့မကလေးမလုပ်ဘူးဘာလို့လဲအခုကဗမာလဲဆိုချင်းကွင်းပါပါနော်ရွှေချင်းလုံးချင်းကွင်းမန်လေးကျွဲရီကုန်းပါပါဗျမဲခင်ကုန်းကကျွဲရီကုန်းအေးနော်ကိုကိုလေးကုန်းလားလားကိုဘယ်နှကုန်းကိုကိုကိုကုန်းကုန်းနဲ့တကုန်းဟမ်ကုန်းကိုကုန်း
公姑公啊，公姑公，亏阿嘎呢？看没？哪里？我一出来话，吃老大，就拿来吃老大，也比这边贵。对嘞，啊，对嘞，嗯，对。你好，你好。哎，这边来着 ，OK， 那门里没有娃娃，那门里没有，就一个。不亏个，阿大爷就在那个后边的呀，那。有娃娃。对啊，会不会要加妹妹吧 ？3A 吧，对啊。不，然后关键的是嘛，变比较细了，对呀，那多。巴西的，巴西的。哎，没弄嘞。好嘛，呀。然后谁来吧？啊，不一样，来一个，来吧，来，录一点，录，别把它那个，录什么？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 录什OK， 台湾没扫地吧？乌鸦，台湾没扫地吧？喏，江西人往往就搞那个后边那边喏。兄弟 ，eight three 吧？喏，然后呢，估计嘛 ，eight three 有四条队员那边喏。多。搞那边，喏，然后呢，喏，抢头个。包烟的你俩叫我来着，那对哎爸爸，你不会玩给明了爸爸？哎对吧？那我陪不玩叫，只能不玩叫，阳光养人那边。这边这边可以。都来吧，看到了。阿哥，等下他有种给你，等下给你。好呀，哥哥，哦，接对了吧？我阿哥朋友们多好了，多好吧？弄起来，嘎嘎的，贼精灵。我叫嘛，背你的吧，别，不怕你了，好呀。对，哎，爸爸，阿哥，嘎嘎，我没事的了吧？原来就是啊。嘎嘎嘛，来来嘛，方便我没事的了。大家嘛。啊？蛮厉害，厉害。啊，没有人工电，没有多。现在有鸟叔，那不会是吧？那啊，理解，理解。哦，看看五十八。慢慢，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 慢慢的话，哎呀，哎呀，哎，不好回来的。下午不留，对，慢慢。我们帮我鸟五十八，嘛，理解的多来着，理解的没多来着。哈哈。慢点啊。高那边那边了，对，哎吧，叫那对唱多少舞？不会不那边的，叫那对唱多少？高那边哈，那那里会吧？那东北那个，啊，等一下，哦，叫那么一个了，再近你们没有了。高那边偏了，是是是。3A 吧，别呢，搞么嘞？咱家的六比二几吧，那好，我讲跟人这个，反正得来，没得吧？得来，得来，我先爱拿了吧，我得。先拿。嗯，打牌呀，打牌呀，打牌呀。哎，打牌呀，先爱拿，哎呀，我得的。七八的了，没破费吧？怎么？没到的。好的吧，五十分，那可能十万，五千都没破完呢。啊？哎，对吧？对嘛，我可能在打你打呀。高那边啊，喏，点了。哦，拜拜拜，哦，高了那个。要的，你那边加的阳光的多。要的。要的。哎，我阳光的，你那边加的。等一下那边喏。你那边。哎，没有的。他叫嘛？哎，把这大龙子也把生下来呀！这大龙子也把生下来，喏，那第一个阿嘎就不要了，不要玩一下。哈哈，都来了，阿妈干到了。
ยาดาอีบ่ะยาดาอีบ่ะเฮ้ยยาดาอีบ่ะเนี่ยกันยาดาอีบ่ะเนาะโอ้เอ้ยไม่ไปเนี่ยแน่ๆเลยเหรอเนาะตะปีนี่ก็แล้วเนี่ยยาละ 83ด้วยอ่ะ83ด้วยอ่ะ83เนี่ยสีตาเนาะเปลี่ยนล้อเนี่ยจ้องเสียเนี่ยล้อสีตาด้วยอ่ะตั้วดิอ้าวก้าวมาอย่าเนาะเปลี่ยนล้อซะๆๆก้าวนี่มาตุ้ยอ่ะ 3 มาเนี่ยคนละคนละไอ้3มาแต่เลยว่ะเนาะดูมันไม่ได้ดูก็ยังว่าเลยสีดาบาเลยไอ้ตัวนี้เนาะเนี่ยเอาลงมาเนาะสีดาตัวเลยเนาะเสียเลยแล้วแทบพี่รอจับมาแล้วเนาะเอ๊ะชื่อมากันเลยก้าวหน่อยครับเปลี่ยนล้อโอ้ไม่รู้ล่ะ ตั้งแต่ต้นมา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 ต
ไปไอ้ผิดตัวไปแล้วเบลบอกไล่ญาบอกไล่ในผิดตัวไปแล้วเนาะเดี๋ยวเราไม่สู้เลยอ่ะลาเก็บมาลาไปอากาศมาเลยคลิปป่ะเนี่ยไอ้ผิดตัวไปแล้วเบลเราต้มมาสไตรค์ตัดตัวไปแล้วเนาะลาลิกิโกตัดลาเก็บมาลิกิโกตัดเป็นน้ำมาแล้วจ้องไปมาเสร็จไอ้ Kau ni biar biar lah. Oh, nenek ni luar cawat biar lah. Eh, siapa biar? Ni apa? Jojai. Kau ni soal juga biar lah. Cijin tu biar. Agar kita kau dah banyak yang ni. Aku soal juga soal. Biar lah biar soal ini. Biar lah, ngau biar. Ngau biar. Kau biar. Kau siapa biar? Siapa biar? Agaknya kita di mana tu ada kamar lihat ni oni, okay lah, na, kau kui ya, tuah aku lah. Kui ya tu berkat ni de, agak matuah macam tu. Kau agaknya belok kamar de, mesti beli juga tu lah. Bila jauh dia ni macam acara ini pun macam ni lah. Kenal ni pun macam ni, matuah je. Oh, kau ni ya, na. Eh, bapa, nak piano lah. Ni ni dah tu ya, bapa. Chi. Chi. Agak yang. Ini siapa yang malah? Ini siapa yang malah? Berapa? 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 Okay, bah, na, AC bah, na. Kau ni bah, na, piano. Kau jauh ni bah. Kau piano ni bah. Eh, bah, na. Kalau lah. Kau ni jangan bunai. Ah, makau bah, ya, agong, agong. Jusu, ya, makau kui. Kau ni bah. AC bah, na. Alamai.
哦，别那哇，先问一下妈妈，对吧？家里别多啊，这电脑这个。好。家里女娃娃呀。ไปว่าบาดเด้โอเคเหมือนเนาะดันไปได้เลยครับไนซ์ครับแล้วไอ้ตรงอ่ะวี้บาดเลยอ่ะไม่รู้อ่ะวี้เลยวี้เลยไม่มีนะไปแล้วไปแล้วบ่มาแล้วเจอรู้ไม่อยากบ่ครับไนซ์สกาตคงจะซ่อนโอเคโอเคไม่รู้อ่ะอารมณ์นั้น9 10ဖြစ်ไว้เนาะอุ้มตะมีอตันเลียตลอดซูดาเว้ยโอเคป่ะเนาะโอ้เดี๋ยวน้องโดว่ะเนี่ยป่ะเนาะเดี๋ยวน้องเล่นๆโดตัวเลยป่ะเนาะเดี๋ยวเยอะใหญ่กว่าโอเคแม่ฟันเนี่ยมังลีก็2ญา8 3ญาตะลีแล้วตัวไม่ตั้วอูเปียเนาะไดกระแมมาเลยจ้ะราดมา2แมบีเลยอ่ะกูอัธิบมาไม่ตีอูจ้ะเออเว้ยไม่มองว่ะเนาะซีเนี่ยก็ใต้ပြီးတော့ဘယ်လိုမှမမထင်မရှားလေးပေါ့ဝေးတာနည်းနည်းဝေးပါတယ်အဝေးအကြီးတော့မဟုတ်ပါဘူးအញ្ញိုင်းတော့မဝေးပါဘူးနည်းတလုံးသားလောက်ပဲအဲ့ဒါတော့နာမှာလေဗျာဖြစ်သွားတာဟုတ်တယ်နည်းဘာဖြစ်ပါမတိန်ဘူးမတိန်ဘူးဖြစ်သွားโอเค 2.3k မင်္ဂလာပါဗျာเนาะဒေးစီးတိုင်းတာဟုတ်ကဲ့ပါ3 6 let's go ครับแล้วมันยิ้มแต่บ่าวนัดสิบบ่าวโอเคจ่าเลยจ้ะแล้วไดซินปอนนี่ก็တော့ไม่ပြောတော့ကြတော့ဒိုင်းကတော့အကိုတဲ့ဩဃကြီးလာကိုခွေးကမင်းတော့အကိုတဲ့ဩဃကြီးလာမကြည့်ဘူးရကျော်မကောင်းတဲ့ comment ဆိုကိုခွေးပဲမကောင်းတဲ့ဥစ္စာဆိုကျွန်တော်မကြည့်ဟာပေါင်းပါညလာပါဗျာနော်လာပါတော့ကားလိုက်လွင့်နေကျေးဇူးပါဟုတ်ကဲ့ပါဗျာကျေးဇူးတင်ပါတယ်နော်ကိုခွေးဆိုရင်ကိုတို့ပြင်းနေရတာသူကကိုဝမ်းလိုက်အမလေးអော်လိုက်ဆိုတော့အဲ့တော့ကျွန်တော်ပောက်ခဲ့လာပြောပြတာပါအဲ့လိုကျေးဇူးပဲလို့လား5မိနစ်ကိုဆက်ခါဟာဝါရှိတယ်ဗျဒိုင်းလေးဟုတ်ကဲ့ဟာဒိုင်းဘောင်းဒါတိုင်မဲ့တိုင်ဟုတ်ကဲ့ကိုဝမ်းမိတိုင်လုံးမင်းစိရဟုတ်ကဲ့ပါကျွန်တော်ဘေးမရှိလို့ပါလိုက်မလို့လားဘေးလည်းမရှိကားကလည်းမရှိဘာမှမရှိဘူးဘူးရအလုံးပြောအောင်လေးရတယ်ဟုတ်ကဲ့ပါကိုနေဝေတော့အလုံးမဲ့ဆက်လက်ပါဗျာနော်ပြန်တော့ခေါင်းစားပြီးပြောင်းထိုးတာကြာကျောင်းပြတော့အတားရဖမ်းလာပြီးတော့ပိုက်ပေါ်မှာအိုးပြန်တော့မှန်းချင်းမှန်းပေမဲ့မတက်လိုက်ဘူးနော်เอ้อไอ้หมูเนาะแม่เนี่ยกูมาแล้วล่ะทีนี้ก็บลูพับยามาเลยลูกกูเอาเนี่ยมาเป็ดมาเลย11 10ขึ้นตัวอยู่เนาะ11 10ป่ะกูคุยเนี่ยกูอ่ะกันได้ตุ๊ดๆขึ้นมาโอเคป่ะเนาะจนเยิกขึ้นมายามกูก็တော့ยัดตองขึ้นมายามโอเคป่ะมิงลาป่ะเนี่ยคุยเนี่ยตุ๊ดๆไม่ขับป่าวโอเคป่ะกูเปียวๆมิงลาป่ะ6 11ป่ะป่ะ1 2 3เนี่ยไปแล้วถามแล้วก็โดนปูล่ะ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 ว่าสิบาเลยอ่ะนั่นแหละไอ้พวกมันเนี่ยไอ้มันแย่นะเยอะมากเลยแหมแหมแหมครับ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 အဲဆင်းလုံးဆင်းရေလုံးဆင်းလေဒီဦးဆင်းဘယ်သန်းလဲလေဒီဦးလို့ကျောင်းရဲ့လူတိုင်းအတိပဲလူတိုင်းဟိုကျောင်းရဲ့လူတိုင်းမသိနိုင်ဘူးသိတယ်
Hello, man. What's up, baby? Okay. Welcome to Hongbei Xi. Oh, okay. Go. Yeah, buddy. Go. You do the match. Six. One. Six. One, baby. Change it. That lead is ก็เลยนะเนาะเซ็งวันมาเนาะเปลี่ยนรอบซาเบ็ดป่าวไว้เนี่ยนะเยอะจริงๆป่าวไว้เนี่ยโอเคล่ะกูจิตุกว่าเนี่ยเนาะอย่าไปเลยอ๋อโหดาเวซีเนี่ยจะไม่คุณนี่เลยเหรอโอเคครับเฮ้ยเบ็ดเราตัวเซ็งไว้ได้เลยเนาะ ไอ้หวยขึ้นตัวอยู่นะเปลี่ยนแล้วเนาะแล้วตะลาเยอะเยอะตะลาอยู่นะครับผมเอาเตียวมาหน้าอยู่เลเวล1ขึ้นตัวอยู่นะอลกาเลยนี่เออย่าบาเลยติดๆมาครับไปเนี่ยไปแล้วมาดีๆอ่ะไอ้นี่ตัวเนี่ยเราเนเน่ไว้จักไปตัวมาไอ้อะไรไปไม่ได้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 ไม่ได
เนาะถ้าซ้อมเนี่ยมูอ่ะซ้อมสั่นๆออกมาละဒီကြောင်တော့အထိုင်းအတောင်းတွေနဲ့မူဝါဒသောမြတ်မှုဖြစ်သွားတယ်နော်။နာမည်ရတဲ့သောဆန်းဆန်အောင်ပါ။ပြင်ရလား။ဟမ်။ပြင်မောင်ကချင်းအမေရတဝဲ။ဒီကနေနေရ။ဟုတ်တယ်။ဟုတ်တယ်အမေရတဝဲ။အဖေကကချင်း။ကချင်းကသောတာဟုတ်ပါဘူး။သောမောကျော်။မသောမနတ်မနတ်။ကျန်ကောင်မမိုးအောင်နေဟုတ်ကဲ့လားနော်ဒီမှာမိုးရွာနေပါလေဒီမှာဘူးတော့တော့ခရရပေါက်ပြန်ပြီးရပေါက်သွားပြီဟောဟုတ်ကဲ့လားဒီတော့တပ်ပုတ်ပြီးပါရဲ့ကဟုတ်ကဲ့ပါကျန်တော့เปลี่ยนแล้วเนาะปริจัยนี่ห่ากันแห่งกันแห่ผิดตัวแล้วเสียเปล่าไล่ไปเลยเพราะฉะนั้นเราจะเปลี่ยนแล้วไม่อยากให้เราช่วยชมใหม่แม่ท่านนี่จะเช่นเดียวกันครับก็ละอาเป็นเลยแม่ท่านอะไรแม่ท่านเนี่ยบารู้ครับโหว่าบาเนาะเราว่าช่วยกงช่วยชื่นลงขึ้นมาว่าเนาะ19แล้วว่าแม้ตองเยอาชีพเนี่ยตองเนี่ยအရှိဘက်မဲကင်းကုန်းဒီဘက်မှာမဲကင်းကုန်းရဲ့ဒီဘက်လေးပါဗျာနော်မျက်စောင်းတို့တို့ရောက်တယ်ဗျာနော်မဲကင်းကုန်းမျက်စောင်းတို့1အဲ့ပါဗျာနော်မဲကင်းကုန်းဆိုရောက်ပြီဘောမီကာလမိန်လေးလေးမဲကင်းကုန်းမဲကင်းကုန်းဟာဘူးမဲကင်းကုန်းဟာဟိုမဲမဲကင်းကုန်းကမောင်သမီးရနော်လာရောမဲကင်းကုန်းတယ်ဗျာဟောပြန်လာကွာဆွဲလို့ဆွဲလို့တိုင်းပါတိုင်းပါအလုံးမဲ့တော့ပြန်လာတော့អော်ပြီးတော့တိုင်းမောပါတစ်ခါပဲခေါ်တာရယ်เนาะပြန်လာနေမဲ့အင်္ဂလိပ်လိုဘယ်လိုပေါင်းလဲဗျဆွဲလို့လေကိုခွေးတဲ့ဖုန်းနံပါတ်လေးပေးပါဦးတဲ့အကျွေးတောင်းမလို့တဲ့ဟုတ်တော့ညာကို9ကို7 67โอเคပါကိုလိုင်သားနဲ့အားပေးနေကျေးဇူးတင်ပါပြန်နော်ကျွန်တော်မြောက်ကလန်နဲ့လိုက်လွှင့်နေပါတယ်ခက်တာတော့မန္တလေးခက်တာတော့မန္တလေးပါပါဘုန်းတော်ပဲပြောပြပါတယ်3996861ပါမိထားတယ်ဗျာတော့ចောင်းစရာကောင်းတယ်ဗျာတော့ပြန်လာချင်းမန်းတော်ပြီမဲ့အားပြန်ရဲ့ဘဝပါလို့လည်းမမတိတဲ့ဟာမမိလိုက်ပြပါတော့ခုနကတည်းကကိုမော်ကြီးကိုတွေ့လိုက်ပါတယ်တဲ့ဟောရှိပါတယ်ကျွန်တော်နောက်မှာပါဒီမှာအေးအမိုက်လိုက်တယ်မှာဘာပြောကြလဲအမိုက်လိုက်ရောက်နေပါတယ်ဟုတ်ကဲ့ပြန်တော့អော်လာတယ်ဘယ်ကြည့်ပြီးပါအော်တော့ရှိပါတယ်ကျွန်တော်ကိုကိုမော်ကြီးရှိပါတယ်နှုတ်ကွယ်ရှိတယ်ဒီမှာ
သူတို့တဲဝဲရှိပါတယ်ကိုမိုးရွတ်တယ်လားဇောင်းထနေပြီဟိုရှိရတာဟိုဆင်းကြီးတို့ပဲရှာကဝီကြီးနဲ့မိတ်ဆက်ပြရအောင်ဟာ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 ไลฟ์เลยนะซื้อมาแล้วได้มาป่ะอะไรไม่เกี่ยวอุ๊ยได้แล้วมาแล้วอุ๊ยขอนะตัวอย่างนี้ตัวเราก็ต้องจะตัดไล่ได้วงการไม่ใช่ป่ะเนี่ยเนาะไม่ได้ไปๆป้าไปไม่ได้ไกลได้เลยเดี๋ยวมาเต็มมาไปยายเลยครับอ๋อไม่บอกคุณน่ะหรอกโอเคป่ะไลฟ์ว่าขึ้นต่ออีกด้วยคุณน่ะကိုမော်ကြီးတွေးလိုက်ပါတယ်ဟုတ်ပါတယ်မအောင်မထားကြည့်ပါနဲ့ကိုမော်ကြီးအဲဆရာမော်ကြီးကပွဲပြရှိဘူးလားလေဒီကရာဒီကရာလေးပါရရနည်းနည်းဒီကရာဒီကရာနည်းနည်းကိုမော်ကလေးလေးဒီကရာကလေးကလေးရှုံးပါမှာဒီတော့ကဒီလောက်တက်သွားတာကလေးရှော်ပြီးလဲလို့တက်သွားတယ်ဟာနိုင်မလို့ရှုံးမိပါဘူးဩရလာရဲ့ဝမ်းနိုင်ပါလားတော့ကြောပြားနေပါရဲ့ဗျာတော့ကြောပွဲမရှိပါဘူးကျွန်တော်လည်းပါတယ်ဗျာဝမ်းလိုက်ပါဗျာနော်ကဲတော့ပွဲတော့မြဲမြဲနဲ့ကြာသွားဗျာကောင်းတယ်ဗျာပြန်တော့ကောင်းတယ်ဖွားနဲ့ဒါနာကဘယ်ရလဲတဲ့ဟုတ်ပါတယ်ကူမော်ကြီးကတော့ပါတယ်ကျောင်းကျောင်းကောင်းရမယ့်ကြီးကလည်းနိုင်ဝမ်းပါနိုင်ဝမ်းပါဗျာနော်ပေါ်လာပါလေကပေါ်ဟောကိုမကြီးဟောကဒိုင်စင်ဘောက်သွားပါပြီကိုအဲ့တော့လိုက်ကြည့်ပါနော်ကောင်းတယ်ရိုးရိုးထိုးတပွဲတော့မတော့ကျင်တယ်ရိုးရိုးထိုးမှကိုရှယ်တာထိုးချပါနော်ဒီမောင်ပဲကြောင်းလေးကိုမကြီးရဲ့တရုတ်ကအားပေးနေပါလေတရုတ်ကလည်းအားပေးနေပါလေပါလိုက်ရှယ်လေးလုပ်ပြပါနော်ရှယ်ရပါလေပြသွားပါပြနော်နိုင်ဝဲဆူတော့ပြသွားပါပြီနော်ဟုတ်ကောင်းတယ်ကောပဲရေးရမရဘူးဆက်လို့1 9ပါ1 9ပါဗျာเนาะခန်းနေအားပေးနေပါဗျာဒီနေ့ပြန်လာတော့တပိပိနဲ့အမှတ်ကတော့စီးတော့လိုက်လာပါတော့เนาะစီးလာစီးလာเนาะပြန်လာတပိပိနဲ့စီးလာပါပြီဆွဲလို့ဆွဲလို့စီးပါပြီဗျာဒီကပြန်ပါ11 9ပါအိုးကောင်းတယ်ဗျာဘယ်ကြီးလဲဝမ်းလာတော့ပဲชีวิตมันเตชะมาซุโลก้องเปียกูโหไก่เนก้องเนเลยซ้อมก้องก้องเสียเนี่ยอาเปียเนี่ยโอเคป่ะเนาะยาลงว่าแล้วกูอ่ะมาไปว่าเอ๊ะมันไม่รู้กินกูจะกินกูพักกินมาเดี๋ยวอุบ่ไม่แย่อุบ่ไม่แย่กูพักกินได้จริงอยู่เนาะฮะกูแกก็มาเลยဖက်ကလာတော့မင်းလောင်းကြီးဟောပါတော့လောက်ကဘုမပို့ထုတ်လာပါလေဟောပါတော့လောက်ကဟိုကဘုမကမရဲနေရောပါလေကိုဖန်ခင်းနေပါဘာလို့မရှိသေးရပါတော့လဲရဲ့ဖက်ရဲ့လက်အပိဒီမလားနဲ့အပိနေရဲ့အောင်နိုင်လဲပါဘူးအကိုနဲ့အာဃာနဲ့လို့မနေ့ကပွဲလို့လာလဲပါเนาะပြန်လာကောင်းပါလေပြန်လာတပေးနဲ့စီလာပါပြီเนาะအမတ်တပေးနဲ့လိုက်လာပါပြီအဲတော့ဖားဖားမှုခလက်ပြန်လာလက်နိုင်လက်ဝဲလက်ဝဲအမတ်ဒီကမရဘူးလားညာဘူးမရဘူးလားမေမရဘူးအော်ပြီးပါပြီဗျာအဘေဘုရားပါရလာရေမိနာပြီကပါဟိုပါမာဂနေကိုက်တိုင်နေတာစောင့်နေတော့ရလာကဂျာမနီရပါဗျာဘာရလဲလို့ကျေးဇူးပါကျေးဇူးပါမိနာပြီကပါဟောကောင်းပါရပါဗျာအာစောက်တော်လန်နဲ့အားပေးနေဗရာဇီးယားနဲ့အားပေးနေဟုတ်ကဲ့ပါနော်အားပေးကြပါနော်ဇိုက်ဒီရဇာတာပါကောကျေးဇူးပါဒူးလက်ပါဗျာနော်ပြန်လို့တော့စီစမ်းပြီးခွေးကျွေးလိုက်ကြဗျာနော်ဟုတ်တယ်လေတိကျဆယ်တိုင်းမှာဘေးပုတ်ခဲ့ဗျာ
不会，一张三，不会的，那不会的。我有这个边牧，那个里头不来吧？去不来的阿边的，然后干嘛？那家里来嘛的，然后干嘛？我不管的阿边的，阿老呗。Map 2 吧，哦，原来要讲啥的，这种讲嘛的咯。哦，人类的啊，那讲讲鬼片的咯。阿拉鬼片的几的，那那乌都鬼片的啊，哪一类的嘛的？鬼的，古毛鱼的，古钱的嘛，对的嘛，是吧？是吧？古毛鱼老少的了吧？鬼鬼爸的啦，爸爸的，喏。咋的？哦，讲讲讲啥么的？那猪吧，别了。天亮的阿伯呢？天色长亮的阿伯呢？七点，七点多嘞，陪。阿老板，那猪吧。古梅，古梅，巴黎的。那叫。叫嘛？阿卡吧。猪了吧？外面嘛那个门里吧，喏，门子里追一个。没见过，没见过，郭公公的，知道？公公公嘛。郭公公。好，来吧，表。那还是来这家去的，来了。郭公公，那追一个，那拉一个，那谁一个？郭郭一公阿斌，郭一公。郭一公，你哪里来的？来好吧，我没给我不吃了。来好吧，我已经好了，等等。是这样的，阿斌的，学习了我贵阳的阿斌的，对不对？学习了我，你怎么倒霉？真灵的，你好的，阿斌的，东南的阿斌的吧？来来好吧，这，我好久打完了，来来来，阿哥哥，罢了，来来来，哥哥，罢了。你妈好久没来。阿哥耶，哥，不拿完嘞，喏，拿完嘞，拿完嘞，好。谁不过来阿贝的啊？白明刚阿贝十八的呢？干嘛嘞？玩好个别了，哪样个别了？国际公的阿兵呢？巴拉圭的阿兵呢？公的阿兵吧。那当年的来轮的吧嘞？前面那组，对吧？对。对。哦，没嘛，会没不？嘉宾。好。韩爷的阿兵呢？一条一斤的。好，玩嘛的。过干呢，一盆烧进，没玩呢。哦，光那边那边咯。阿干呢，盆烧完呢，阿干都要对面又来盆肥牛，盆烧肥牛。哈哈，英哥，好厉害。来人。英哥。林工的破工匠，看你跟我的阿斌你的。那天我在哪里遇见你的？破工匠的门来的。小白的脸，那边的马子可以的不是？哦，高嘛那边，那偏了。不知道我一个账号的阿贝，我搞的。那那个名利的嘛，我不会的，不会啊，咱娘了娘了的。你还都给你。马吉马吉，那名利的嘛，阿贝贝。高嘛。你的嘛，不会骗的。名利的要家里的这样。这边的阿贝尼，好个吧？比比啊，比几年的了？比一下。
11ဟုတ်ပါဗျကိုမော်ကြီးကိုဂျပန်နဲ့အားပေးနေပါရဲ့ကောင်းနေပြန်နော်ပြန်တော့ကောင်းစကေးရတယ်အဲ့ဒါကြည့်ပါအဲ့ဒါကြည့်ရဒီကဘယ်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 
ူးသားမှုတွေတော့များတယ်ကျွန်တော်ရဲ့ဘာလာကြီးပါဘူးကွိုက်ဝမ်းပါဗျာနော်ရေးပါဒီနေ့ကြီးနဲ့စောင့်လို့ဆရာလေးဖန်ပါတဲ့ဆရာလေးဖန်လားဆရာလေးဖယ်ခိုင်းလားဝမ်းပွဲပါဗျာနော်ကျမလာကြအောင်လေဟာဗါလေကီတီဘာဖြစ်လဲကီတီရဆောက်နေအားပေးမယ်လို့ပြောတာဟုတ်ဒီကျောဘုံဟိုတန်းနဲ့အားပေးနေဒီကျောဘုံနဲ့ဟိုတန်းနဲ့အားပေးနေတဲ့အားလုံးပဲ11 point ပါဗျကောင်းတယ်ဗျပြန်လာစားပြန်ဒါပေမဲ့ကျောင်းဆရာအာဂျီဖန်းနာတွေ့ရဗျာနော်ကောင်းတယ်ဆက်ဆက်ဆက် point ဝမ်းပါဗျာနော်ဟောတော့တဲဝဲရှိကြလားတဲ့ဟာကနဲ့တဲဝဲရှိကြလားကိုယ်တို့ကလည်းအားပေးနေတဲ့Oh, bad. Oh. Oh. Di bao ya, chao chao, có đó nó nhai u ya. Alo mẹ chao chao ya, bian la wa wa kwe lo, yi song lu twa bi ya. Hao ba le ya. Na alo chi chi di ba le ma. Hao ba le ya. Chao chao nai ya. Ho bi ya lo yi ni ba le ya. Kwe le ya, twa phe bi lo.